ยัวตู้ยัวนั้นนี่อารมณ์น้าท่องจ้ะวะจ้องตู้ยัวนั้นมาตัดซวยได้นี้ปวนตัดด้วยจ้องตู้ยัวยึกขาไปยามเลยคွဲแต้นหยาสันสังหาไอ้เนี่ยสีนะบ้งไปยามเลยไม่ไปไหนอูยจ้องเถิงไม่มาสังหาเปล่าล่ะไม่ไปไหนอูโหลเปล่าล่ะดิมาติจิปีแก่แล้วล่ะเว้ยไอ้นี้ปวนตัดด้วยยึกขาหลูเลยสรุปจ้องตู้ยัวสันนี่สีนี่ไปแก่ยามเลย อะกูก็ทับพี่ไปเอามั้ยซะรอจิมันล้นลงล่ะเว้ยจ้องก็ล้นมาไม่ไปไหนเอ้ยไม่ไปไหนมิ้นปะทั่วเลยมิ้นตั้วเปาะบัวตรุต๊องน่ะไม่ไปดูอยู่ดุ๊กข์ยอกตั้วมาบ่อะกูแลดุ๊กข์ย่องนี่ล่ะบะเว้ยดีโนอ่ะยึกขาหลูเลยสุดแล้วจ้องตู่ยัวตู่ยัวตาดิมาไม่ใช่แม่ใช่แม่ดิชาพวยสู้ซ้อมพี่ไปอ่ะดีโนยึกขายึกขาเนี่ยไปอ่ะล้นๆจ้องตู่ยัวตู่ยัวตาดิมาซ้าเสียเราไม่ใช่หรอกอูยะตะโจ้เองเนี่ยมางั่นเล
ောင်တောက်တယ်သူတို့ပြောတာနားမထောင်ရင်တို့ရတူရလို့ပြာကျသွားမှာပေါ့ကွာခုချိန်မှာတို့တိုင်းပြည်ကိုနေပွန်တက်မတော်အုပ်ချုပ်ထားတာတိုင်းပြည်ကောင်းစားရေးအတွက်တော်စမ်းပါဗျာဘာတိုင်းပြည်ကောင်းစားရေးလဲတိုင်းပြည်ကောင်းစားရေးတိုင်းပြည်ကောင်းစားရေးနဲ့ပြောနေဘယ်လောက်ကြာပဲခုချိန်ဒီလဲဘာမှပြောင်းလဲမလားတော်တော်ကြီးကျုပ်ကတော့ဒီဒင်းတို့တောင်းတဲ့ရှိတ်ခေါင်စံတစီလည်းမပေးဘူးစီတစ်ဆက်လည်းမပေးဘူးမပေးဘူးဆိုမပေးဘူးဗျာလုံးဝမပေးဘူးကြီးတောက်ထိန်ဆိုရဲကောင်ဒီတိုင်းစွတ်ထားလို့မဖြစ်ဘူးဗျာလူစွာလုံနေတာဦးချိုးထားမှဖြစ်မယ်ဖြစ်မယ်အေးဒီကောင်ကနိုင်ငံရေးသမားရောင်ရောင်ပိုင်ရောင်နဲ့ရွာသူရွာသားတွေကိုစီးယုံနေတာကွာကျုပ်ကတော့လေတောက်ထင်ဆိုတဲ့ကောင်ကကြောက်ကြားနေတဲ့အဆက်တွေရှိလိမ့်မယ်လို့ကြောက်ထင်နေတာ။အေးထင်အောင်နဲ့မပြီးဘူးကွာ။မင်းတရင်တိတိကျကျရအောင်စုံစမ်း။သေချာတာနဲ့တောက်ထင်တောက်ထင်ထမင်းဝအောင်စားတာပေါ့ကွာ။ဟာကြီးလကားလူဘာမှတော့မကြောက်ဘူး။ဘာသူရှိရမှာတော့မယား။ဟိုတကြီးကိုဖို့ဆောင်ဆွဲတူပြီပေါ့။အလကားတကြီးဗျာအလကားတကြီး။သူတို့ပြောပါသားရဲ့တကြီးကြားသွားပါမယ်။ကြားကြားပေါ့မယား။သူကြားတော့ကျုပ်ကဘာကိူးဆက်ရမှာ။သူ့ကိုမကြောက်လို့အခုပဲသူ့ရဲ့ရန်တွေဝုံတိုင်းကျပြီးထပြန်လာတာ။ဟာ။တကြီးရဲ့ရန်ဝုံတိုင်းကျပြီးပြန်လာတော့ဟုတ်လား။ဟုတ်တယ်မေ။ဟုတ်တယ်။အမေပဲစဉ်းစားကြည့်သားမှာဗျာ။ကျုပ်တို့ရွာသူရွာသားတွေမှာလေခမင်းလက်မအောင်စားဖို့တော့မနေရုံးကန်နေရတယ်။အဲ့ဒါသူ့ပထွေးငါပုကောင်လေးတို့ရိတ်ခါပေးရအောင်မယ်တဲ့။ပြီးခဲ့တဲ့လပဲစံလျောစီလျောကျုပ်တို့ပေးခဲ့ပြီးပြီမယားအခုတခါထပ်ပေးရအောင်မယ်ဆိုတော့မလွန်လုံးဘူးလားသူတကြီးပဲမယားနေပါပြောပေါ့ဘာတလုံးမှမပြောဘူးအလကားတကြီးဗျာဘာမှတော့မကြတဲ့တကြီးငါသားနဲ့တော့ခက်တော့တာပဲကိုကအများနဲ့နေတာမို့လားရေလိုက်ငားလိုက်တော့နေတတ်ရမှာပေါ့သားရဲ့နေရတာကလူစွာလုပ်လို့မရဘူးဟိုလှုပ်တဲ့ရင်လှုပ်ရမှာပဲမယားဒင်းတို့အနိုင်ကျင့်နိုင်ခေါင်းငုံပြီးခံနေလို့ဖြစ်မလားမယားဒင်းတို့ကလေငင်ခံနေလို့ရှိရင်အိမ်ဦးကန်းတက်ပြီးဟိုကလှုပ်မဲ့ကောင်လေပြောရရှိတာတော့ပြောရမှာပဲဒီခကြီးထဲမှာပြောချင်တိုင်းပြောလုပ်ချင်တိုင်းလုပ်လို့မရဘူးသားရဲ့ဒါကိုအမေတို့ပြောထားအောင်မယ်ခုချိန်ပါလေယောက်ျားတက်တည်းကတရားတော်မှာရှိနေတာသူတို့နဲ့အဆက်အသွယ်မလုပ်နဲ့နော်အားကိုးစရာဆိုလို့လေအမေမှဒီသားလေးတယောက်တည်းရှိတာသားရဲ့သားအမေပြောနေလေကြားလားကြားပါတယ်မေကြားပါတယ်အမေကလည်းလေပူစရာမရှိကြံဖန်မရှိပူနေယောက်ျားတက်တည်းနဲ့အဆက်အသွယ်လုပ်လို့ဘာဖြစ်လို့ရောမေဘာဖြစ်ရမှာလဲငါသားရဲ့ငါသားမသိဘူးလားကိုတနေ့ရပဲကြွေးကြောင်ရလူတယောက်ကလေပျောက်ကြားတက်တည်နဲ့ဆက်သွယ်တယ်ဆိုပြီးဖက်စစ်ကောင်ကခြေသေးလက်သေးတွေနှွားပြီးတတ်လိုက်ကြတာလေငါသားမကြားဘူးလားကြားတာပဲမေဟာကြားတာပဲဒင်းတို့အဲ့လိုရက်ဆက်ရုပ်မှလုံးလုံးလူမဆန်လုံးလုံးလေဒင်းတို့အကျုပ်တို့မြေဝန်နဲ့မောင်းထုတ်ချင်နေတာဗျာကဲတော့ဟာတော့ပါရဲ့အတန်ရောက်ဖားသည်ဖြစ်နေပါဦးမယ်ရေချိုးပြီးလို့ရှိရင်မေထမင်းစားဖို့ပြင်ထားမယ်နော်ကဲတော့တော့တော့ဟုတ်ကဲ့ကိုကြီးတောက်ထိန်ပြောပုံရဆိုရင်ဒီငပုကောင်ကိုကျုပ်တို့မြေဘောကအပြေးမောင်းထုတ်ပြတော့မှာပေါ့ဟုတ်လားကိုကြီးတောက်ထိန်ဒါပေါ့ကွာဒီငပုကောင်တွေကငါတို့တိုင်းပြည်ကိုမတရားကျူးကျော်တိမ့်ပိုက်ထားတာငါတို့တိုင်းရင်းသားတွေကိုလည်းအနိုင်ကျင့်နှိပ်စက်နေတာကြာပြီကွာဒီကောင်တွေကိုငါတို့မြေပေါ်မှာတယောက်မှမကြအောင်မောင်းထုတ်ပြမှာအေးမှာမောင်းထုတ်တာတော့ဟုတ်ပါပြီဗျကျို့တို့မှာလက်နက်မှမရှိပဲအာအဲ့ဒီလက်နက်တွေရဖို့အတွက်တော့မပူစမ်းပါနဲ့ကွာစူးစမ်းနေကြတယ်ကြံစည်နေကြတယ်အဲ့ဒီလက်နက်တွေမကြခင်ရတော့မှာကွာဟာလက်နက်တွေလာရရဲ့ဗျငပုကောင်တွေကိုတယောက်မှရှင်မထားဘူးဟုတ်တယ်ကွာသူတွေကိုလည်းမောင်းထုတ်တာနေဦးကွာနေဦးနေကြဦးမင်းတို့ပြောသလိုလက်နဲ့တည်းရအောင်တခုလေးနဲ့မပြီးသေးဘူးဒီငပုကောင်တွေကိုငါတို့မြေပေါ်ကမောင်းထုတ်ဖို့အတွက်မင်းတို့လိုလူငယ်တွေကစည်ရေးစရာတွေနှီးပြွာတွေကိုကျွမ်းကျင်တက်မြောက်ထားဖို့လို့တယ်
พี่รอไอ้เล่นน่ะดิโอ้บลูไก่ด้วยอะต้องฉะมั้ยสุดาโอ้เลยตีทาบ่โหลดีดิกว่าตีก้องมาเลยเปียตีก้องมาเลยสุญญะสุญญะเนี่ยบ่าได้ปล่อยได้ล่ะอย่าปล่อยอีอารมณ์อารมณ์บ่าเปียวๆบ่ไม่ได้มาใส่ใส่ลูกเปียวล่ะบ่กว่าดีกว่างาใส่ก้องกว่าเอ้ใส่ก้องด้วยใส่ก้องลูกๆใส่ก้องสุดาตะจี้แค่ไข่บ่ะตะจี้ไข่น่ะไม่ต้อลูกงารู้บ่ามาไม่เบี้ยเสียบ่ลูก เฮ้ยเอาตอกเถอะไอ้ลูซัวมาเล่าแน่เนาะมีนโนเวลูซุบิ๊ดมาสเตอร์อีนโนตอลันบ่ลงนี่เลยสุดาบ่ไม่ติดอยู่แม่ปั่นบาซาอีไลน์มาต่ายย้อมอ่ะต่ายบ่กว่าต่ายบ่มีนมาทวยอยู่ต่ายย้อมก็โลไม่อยากไปบาลงโลงารู้ว่ากิ้วไม่ใส่เฮ้ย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 เ
ตั้งแต่สุดแล้วก็ลุงเฮียดูสิยงมีมาสเตอร์ยี่ดูปงกันหมดโจ้ดันเอาล่ะเอาเดี๋ยวจะจี้จ้าโกดันตุ้ยแกตั้งแต่สุดแล้วก็จ้าก็ดีลูกลูซูบีสก้าพี่วันนี้เราไม่สเตอร์ยี่ตุ้ยแต่ตอนนั้นชาลีไม่รู้จ้าว่าซีซันนั้นเนี่ยเปล่าล่ะอะไรเดี๋ยวก็เล่นมาขังอุลิจ้าก็ร้องวันนี้แต่ตอนนั้นชาลีดีเลยที่กองเนี่ยตัวจี้สุดจ้าเลยพี่แกเราไม่ได้จี้อ่ะตั้งแต่กูทำยังกูเอซามันเลยจิ้ง เดี๋ยวเจ้าหนี้ก็จะมาสเตอร์ยูเปล่าเลยเดี๋ยวก็บอกว่าเปลี่ยนตัวมาสุดน้ำเลยอุล่ะมาดิน้ำเลยลูกแค่นี้ละบอกว่าจะจีเต้าเทียนตู้น้ำมาลุงเอรีสี่เนี่ยส่งดีกว่าเอามาเท่านี้ละที่กองปีใดสุดท้าลงมาพิบุนอฮึฮึฮึงานน้าเลยบาร์เลยกว่าเดี๋ยวเปล่าที่เอามาเท่านี้ไม่จีนเท่านั้นเองมากูตะขาเลยชอบยังไงจีฮะสังเกตุนี้ดูว่าชอบอะไรชอบอะ老师，多多。这个人应该别买来了吧？别买来了，不会的。你要我这边来个，周周表他的这卡给啥？新米的没了。OK，新米吧，怎么样？他有没有给周瑜啊？他有没有给那个啥六千来个？不急，别搞我呀，给那个啥六千的。周周表，马上一路表，收我看来。没路黑吧？我看呀，新米要路查吧嘞。路安表吧没看呀。刚米嘞，他急了，新米来算了，不要嘞。 Master, mana Joshi Master? Joshi, Joshi. Nada mau muda ni, jodoh muda kurasa. Tapi, Master ini dia macam mana nama ni? Bima kisah melu pion ni lah. Ya balik, ya, ya balik. Tapi dalam nama, jangan buka tawon ciri ya. Ya, bayi, ni balon ni lah. Master ini tunggu muda, kuku pasir sini kuah. Okey, okey. ชีโร่ลาบะทุเรศลูกเป็นพี่ของเราคนเดียวเดียวโบตานาจูบุกันในสาวยอมรับสังเกตยอมปุ๋ยกูเปล่าอะไรกูยอมรับตัวเองเป็นกูตุ๊กซี่จ้าแม่น้องซี่จ้าจ้ามาเปล่าซี่จ้าจ้ามาดีสาวเลยมีอะไรต้องยอมจูบุ๋ยบ้างไหมซี่จ้าจ้ายอมจีบ้าเลยเปล่ากูต้องทำอย่างเช่นยอมจีบ้าเลยจูบุ๋ยคิดเสียใจสิตัวเมียฮะตัวเราไม่รู้ลาบะเนี่ยเดี๋ยวเราเปลี่ยนแล้วจ้ะขนาดเดียวน้าเราละน้าจีบ้ามาน้าไหนดีกู คู่เฉยมาจุดดูเป็นผิวตาลงเนี่ยเย้จีเนี่ยเฉยเปล่าจุดดูตัวเหม็นเปล่ากล้องอยู่อย่ากล้องมีกูยังไม่มองตีดูท่าทางของน้องดาวเทียนดาว คุณน่ะลูกเนี้ยกว่าเพี้ยนพาลาลูกจ้ะไม่ไอ้ลูกเนี้ยกว่าเลยหัวไปอยู่อาเมย์เจ้าลูกอยู่มิวสิกเล่าเว้ยเต้าเทพหัวไปอยู่อาดูดิวงามมันตีละเตี้ยวมามันชิวดีลูกเนี้ยกว่าหัวไปอยู่อาดูดิวงามมันเบี้ยวจ้ะเบี้ยวจ้าเลยมาละไม่อะไรเลยฮะไม่กูละ
ตีนี่แหละบ่รู้เมินนี่ดีเลยเมียจิสาเนี่ยงาด่าเลยเนี่ยเสร็จตัวไม่รู้กว่าเนี่ยลงงาจานันต้าเลยจ้าเนี่ยงาสกาอูน้ําไม่ท่าอูเนี่ยทุกข์ก็ยกดอมาเว้ทุกข์ก็ยกดอมาเว้อะเมตู้รู้เปาะว่ามีฮะตู้รู้เปาะว่าจุบ้ามาไม่ขึ้นไหนมาวูเว้ยติมาเมอะเมตาตอกถิ่นส่วนจุบก็เลยหวยแท้มาชื่อแต่ตะชากาลาตาเลยโหลทะเยตอกเจ็ดไตไปอฉิ่งพ้งนี่ล่ะหมดบูเมยจุบต้ายบีเนี่ยจุบหลูမျိုးด้วยต่อซ้ํามาตอกถ
ခင်ဗျားတို့ရွာမှာပျောက်ကြတဲ့ရှင်းမြတ်မသိဘူးလားလို့မေးနေတာဗျစကပြန်ကြီးအဲ့ဒီပျောက်ကြတဲ့ကျွန်တော်တို့ရွာတော့မဖြစ်နိုင်ပါဘူးခင်ဗျတခြားရွာဖြစ်ပါလိမ့်မယ်အာခင်ဗျအပေါ်ရောပြောမိနေခင်ဗျားတို့ရွာပြကျွန်တော်တို့အတိုက်ခံကျွန်တော်စစ်တိုင်းအများကြီးသေးကုန်ပြီမဆိုင်နဲ့ကျွန်တော်ကကံကောင်းလို့လွတ်လာတာဗျခင်ဗျားတို့တော့သုံးကြရလူစကပြန်ကြီးကျွန်တော်တို့ရွာမှာစကပြန်ကြီးတို့အ
တတိမရှိဘူးအပြစ်ပြောနေတယ်တောက်တူပြောကောင်ဖြစ်နိုင်ဘူးလားဖြစ်နိုင်တယ်ဖြစ်နိုင်တယ်တို့ရွာထဲမှာမတ်စတာကြီးတို့ကလန်ကစားလုပ်ရတောက်တင်ပြောက်ပဲရှိတယ်ဒီကောင်ကပျောက်ကြားနေတဲ့အဆက်တွေရှိနိုင်တယ်ကွာတတိတောက်ထိန်ဟုတ်လားဒီကောင်ခုရွာထဲမှာရှိလားဟုတ်ကဲ့ရှိပါတယ်ခင်ဗျရှိပါတယ်ခင်ဗျားတော့သုံးမချတဲ့လူပြောပြမသိငါသာလူတော့ရွာထဲမှာရှိနေတာကိုစော်ရတော့တို့ဘာလို့မပြောတာလဲဟုတ်ကဲ့ကျွန်တော်လည်းအစားပြီတော်ကြမ်းပါဗျာဟောစားအချင်းတော်မူရတာရှိကဝေရီယာတန်ကြီးကအားလုံးပါကဲဘာလို့ရှိဝမ်မေရာဤကမဆော့ဟိုင်းမစားကြည်တောက်ထိန်ရွာကောတို့တို့ခုချက်ချင်းတော့ဖမ်းမယ်ကြည်ကိုလည်းလိုက်ခဲ့အဲ့တောက်ထိန်ရောလိုက်ပြဗျာဟုတ်ကဲ့လိုက်ကြပါမယ်လိုက်ကြပါမယ်မဆာတို့တို့တို့ခွေးဒီကေကေတောက်တယ်ဗျာမင်းတယောက်တည်းတွေးပြီးဘာတွေသဘောကျနေတာတော့ဟိုဘာမပါဘူးမေးလေတောက်တယ်လေညို့ငါမွေးထားတာဟာနင်မပြောလဲငါသိပြီးသားရွာပြင်ကတောစားမှာဖက်စစ်တင်နဲ့ယောက်ျားတက်တင်နဲ့တိုက်ပွဲဖြစ်တယ်ဆိုတာတရင်ကြတော့နင်ဝင်းသာနေတာမို့လားဟုတ်တယ်မေးဟုတ်တယ်အဲ့တိုက်ပွဲမှာလေကျုပ်တို့ပျောက်ကြားလိုက်ပဲကအတာစီးရလိုက်တယ်ဗျငါပုကောင်တွေမှာတင်တာမှအတုံးယုံပဲလေငါလည်းမြန်မာတယောက်အနေနဲ့ဒီသတင်းကြားတာဝင်တာပါလေဟဲဒါပေမဲ့လေတားအတွက်အမေကစိတ်ပူနေတာတားရဲ့ဦးရတယ်ဦးရတယ်ကြည့်တော့ကြည့်တော့ဟဲ့ဘိုးဘေးပြားကြရတယ်ငါဘယ်လိုဖြစ်လာတာလဲဟာဟာဘိုးဘေးဘာဖြစ်လာလဲတကြီးကဟိုကောင်ဘိုးဘေးညံ့နေကြတယ်ဗျာအာမင်းရလဲကွာအဲ့ဒီငါပုကောင်တွေကသူတို့ပထွေးတကြီးကိုလာနေကြပဲဥစ္စာဒါမှအဆန်းလို့ဒီခေါက်ရောက်တာဆန်းနေလေဗျဟိုကိုကြီးတောက်ထိုင်ကကြောက်ကြောက်ပေါင်းနေလေအဆက်ကြရှိတယ်ဆိုပြီးကိုကြီးတောက်ထိုင်ကိုဖမ်းမလို့တဲ့ကိုစကားပဲကောင်ပြောတာကြောက်ကြနေတယ်လေဗျဟုတ်ပဲ
Ni tadi ada jahil lah. Tadi jahil ada jiru ah. Mesti jahil cakap jom lah abya. Ada sopir lalu jam leh tadi. Ami lalu lalu jam leh. Ami, lalu lalu apa leh Amiya? Cakap dino leh teror jauh macam ni. Dino leh teror jauh tuan ni. Cakap mesti anjir mana ni sebab mesti dia orang tak jam abya. Cakap dino leh teror lama pih Amiya. Tahu tak? Asalnya dia di logo melukar ni, logo tenan cari. Masa kau ni nama cawu, aku rasa tu kaya pun malah. Ami, ani biar ni bani ramai ya, cium masih juga. Cukup tuan ramai ramai. Ami, cukup kerong ni biar dia, cukup kerong ni mana? Tahu, Jiro, aku sekarang kau tiba ya. Jangan tolong aku. Yesus tiba hari Pupi. Madi, hey Madi, Madi. Kita sih lo lara boleh, ni yang ngabe lo ngah lela bulu, ni tak tahu ting berdoa le. Tahu, aku bayi bawa doa lagi sih. Tahu ting? Kena lem ni neno, ni tahu sosok ada dia yang tu le ya. Ni yang ngah bawa lem sih ajang sih, ni mesti ngah yang mau terus lagi. Mati, ni tahu bayi bawa bawa lagi. Tama tadi, sih lo nene lo nabi cina, kuiye kuiye kura kita tuanya nama. Sino, terawih tinggi agama dah. Eh, mati. Ni lelaki ni nak biasa. Dua mata awak sih lo lama ni dah. Macam ni mana tu? Tahu tak? Tuh, paman mandi tu, tak di dalam ni. Sekarang ini, cari time ni. Tuh tak tahu dengan apa biasa. Dah tuh mewe. Di mana itu panggah mai? Tu dah tahu tadi lami apa macam macam? Tapi agak agak panggah mai. Kau ni, lala, hey, wah, tu tu siapa sahaja kau ni? Cuma nak cium minyak susu, dah mahu bawa dia. Kau dah bawa mah? Tiada dia jom mah kau cipta ni amal, ni yang mesti dia. Tapi yang lain dia mewah dia, jauh tu mewah, mahu tu bodoh, jauh tu dia jauh sana ni amal. Kau ni dah. Adi kisah tak tahu ya. Lolo sih, dulu kisah kena belulu mah senja tahu le. Cukup kalau bapa aku mah senja jatuh bau ya. Cukup mah ular doa apa yang makan ni mu. Ayo, tenun si tua bi cukup pangkang ayam ni dia. Ha, kau ini dulu. Tapi yang masih ada. Kamu yang tua ini pangkang mah ini. Tuh dua dulu itu ez pihon lu bawa mah lu. Kamu yang amakan lah. Tujuh pemi yang termasuk pihon ni umenoh. Ayo, aku kisah bapa mah belulu senja tahu le. จุดสิ้นสุดก็คือที่ก่อนนี้ดูแลโอ้ลูกน้องจะเกี่ยมอะไรดีเข้ามาบ่ข้ามาไล่พังกันลูกขันยาสูบดีก่อนนี้ตัวเจี๊ยมาจุดทำมาเจ๊งดีเลยไอ้เราจุดดูแลเรื่องลูกสูตัวเจี๊ยมเว้ยดูแลแก่ทุ่มไม่ได้ปนนั่นแหละบ้ามังก้าวไม่ถึงนั่นหรอกจีบสิ่งเรื่องมาหรอกเจ้าก็รอไม่ดูสวยไม่เสียผู้นี่ละไม่ตีเจ้าก้าวนี่เลยทุบผู้นี่บีบีกูนี่ตัวเด็ก Thank you.
没有地方去，偏偏偏了没啊，偏偏偏了没。阿妹，阿妹。 ชาวนาดีจ้าอะไรไปสักครั้งมาเรียนเบียวกุสุเลยมาม่าอุบาเบียวอ่ะมันเลยลูกเส้นอะไรกุสุอะไรมาม่ากุสุชิดดูไปอ่ะกุสุเบียวจริงอ่ะเป็นมาม่าน่ารักมากกว่าแกกุสุเบียวจริงเบียวเลยกุสุอาชีพลูกชิดอะไรกุสุอาเสียท้าพิเศษเนี่ย你了，都得把我来过你的爹，我好么看谁来生的？俺那里有其他宝，姑叔爷。姑叔嘛，妈妈表头阿里生气呀，妈。大妹妹，妈妈路路，我啥脾气，强大就话么没事。阿里对谁阿爷咪叫做阿妈妈妈。姑叔爷，我啥脾气说啦？上天嘛生阿拉吧。 妈妈现在哪儿回去的啦？妈妈前天老一闹病没睡，没把别事牵到哪里，姑孙姑嫂死的路还有没路？妈妈送别他啦。姑孙嘛，阿里送啥的，伢也死的是，妈妈用钱，该怎么路姑孙妈妈吃大包。这就对嘛嘞，妈妈。大妹妹嘞，妈妈，这几日多嘛，姑孙人来家了嘞，某年没路，圣诞节过吃饭嘞。 妈妈，那姑孙你哪里？他们一家骗你的，是不啦？妈妈也过来对。哎，对，所以你把那姑孙也，哭了老些嘛，屋里那姑爷没得要你家没，不如提到了嘞。妈妈，姑孙是别了嘛不？俺在来点妈妈呀。怕了你，小龙虎变家样了，大家妈妈嘛都一样，姑爷都尿尿，对路线别在那里打工里面弄。 姑叔，妈妈打扰了。喂，怕你一个，那姑爷都尿在卡表了，家来着的，表了我没工来弄的。他们一家子卡表了，地老都细嘛，老都没得包包了嘛吧？嘿，哎呦，表，哎妈，老的细的嘞，我啦。啊？说了，妈妈妈的表了嘛，哎妈，老细嘛，他里面有了。 我嘛，哎嘛，老细蛮得意啊，老弟嘞，哪落家伙个？来。
ကတော့ထင်ရုံးနဲ့ပဲမှာပျောက်ကြောင်ကိုတောင်းညံ့နေလို့ကြားရပြ။အဲ့ဒါဦးလျော်ကြားပြီလား။ငါကြားပြီပါကွာ။၎င်းကောင်လေးပါ။ဒီကောင်လေးကလက်နဲ့အင်အားလူအင်အားမဖြစ်စလောက်နဲ့မာစတာကြီးကိုတွားပြီးအန်လူလို့ဘယ်ရလိမ့်မလို့ကွာ။ကျူလေအဲ့ဒီကိစ္စကိုပြောချင်နေရဗျာ။သူတို့ကိုသူတို့ပကံခေတ်ကသူရဲကောင်းကြီးရေများ။အောင်းမနေတာမသိပါဘူးဗျာ။မပူစမ်းမှန်းနဲ့ကွာ။ဒီကောင်လေးမကြခင်မှာမသာဘွားကုန်တော့မှာပါ။ဦးလေဦးလေဒီမှာဘယ်ရလန်းသလားကြီးပြန်လာလဲမသိဘူး။ဒီဘာဆုံးမအောင်ဒီဘာပါပြီပါဒီဘာကြီးလာအောင်ပဲခလာဒီလေတမီးဘာခိုင်းလို့လဲခိုင်းစရာရှိလို့မဟုတ်ပါဘူးကွယ်ဟောဒါနဲ့ဒီမကြီးဘယ်ပြန်လာဟဲ့မင်းနေတာဖြေးလိုက်လေတမီးတငယ်ချင်းရပြန်လာတာပါဘာတငယ်ချင်းလဲခုနပဲငါရွာမြောက်ပိုင်းကသူစားလို့ရောက်ပြီးပြီအဲ့မှာနေတော့ငါမတွေ့ပါဘူးညီမလေးနဲ့တော့ဟိုညီမလေးကသူစားတော့ရင်သွားတာမှမဟုတ်တာတောင်မှမိခင်တို့ရင်သွားတာတော်စမ်းပါငါမြောက်ပိုင်းဆိုနေကတောင်ပိုင်းလုံးမယ်တောင်ပိုင်းဆိုမြောက်ပိုင်းပြောင်းမယ်မလားအင်းကြောင့်ငါမသိခက်မယ်တော့ဒီကြက်ကြက်သိထားသတိထားမှညီမလေးမဟုတ်ဘူးကိုကြီးငါဘာသိထားမှာလဲကိုကြီးကြောင့်နေရွာထဲမှာလူပြောသိမ်များနေပြီဘာကြီးပြောနေကြလို့လဲသိကျင်ကွာစုံစမ်းကြည့်ပေါ့စုံစမ်းနိုင်မှာကွာသူတို့မှသူတို့အာရရပြောနေကြတစ်ပင်မြင့်တော့လေအတိုက်ခံမှာပဲအဲ့ဒါမစမ်းပါဘူးဘာဟင်းလဲဘာဟင်းလဲဘာလို့လဲမင်းတို့မောင်နှမတွေအောင်လည်းမတွေ့လိုက်နဲ့တွေ့လိုက်ရင်ပြဿနာဖြစ်ဖို့ပဲစဉ်းစားနေကြတယ်။ဟာတူမကြီးကလည်းအကိုကြီးမကြိုက်တာပဲညောနေတယ်ကိုယ်။တော်တော်တော်လှုပ်ဆက်ရှိတယ်တော်လို့ရှိသွား။ဦးလေး။ဦးလေးဒီမှာမယိုးဘူးဗျ။ဒီကမှတစ်ခုတော့တစ်ခုပဲနော်။အေးလေအဲ့ဒီကိစ္စငါသိချင်လို့မင်းမလို့ဟာ။မင်းကဒေါသကြီးပြီးပောက်ကွဲနေတာကူ။ပောက်ကွဲပဲနေမလားဗျ။ဦးလေးဒီမှာပြောမှာကြည့်ဦး။တော်ပြားဒီအမကြောင်ပြောတော့ကျုပ်ရွာထဲသွားလဲအောင်မယ်အေးသွား ဩငါတို့ရွာထဲသွားလို့ရှိရင်လေမျက်စိကိုဖွင့်နားကိုဆွတ်ထားနော်တည်တင်းလေးပါလေကြားလို့ရှိရင်လေဦးလေးကိုပြန်ပြောပြကြားလားစိကြကျုပ်လည်းသွားလဲအောင်မယ်ဗျာခေလုံးဟိုနားထိုင်လိုက်ဒီနားထိုင်လိုက်နဲ့ဘာအလုပ်မှမလုပ်အခုလဲရင်နှွေးချင်းတောက်ပြီးဇိန်ကြနေဟုတ်လားဝေးစိတ်တနာမဆော်ကားနဲ့နော်ကျုပ်ဒီမှာအလကားထိုင်နေတာမဟုတ်ဘူးကျုပ်စဉ်းစားနေတာအမမင်းရမြအကြီးကြီးကျယ်ကျယ်လဲကွာစဉ်းစားသလေးပါလိမ့်နေနေပါဝင်ပါလိမ့်စဉ်းစားနေရအဲ့ဒါမို့ပြောတာဗောအကိုကြီးကိုစိတ်တနာမဆော်ကားပါနဲ့လို့ကျုပ်စဉ်းစားနေတာလीကျုပ်တော့မဟုတ်ဘူးအကိုကြီးနဲ့အမကိစ္စတော့စဉ်းစားပေးနေတာဟုတ်ငါနဲ့မမကိစ္စဟုတ်တယ်ကျုပ်ဘာလိစဉ်းစားနေရင်နှွေးချင်းတောက်ပြောပြောလေကွာပြောပါမယ်ကွာဒီအတိုင်းဆိုရင်တော့အကိုကြီးနဲ့အမကိစ္စလွယ်မယ်မထင်ဘူးကြဟုတ်တယ်ကွာငါလည်းဘယ်လိုပြောမှမသိပါဘူးကွာတကြီးဥပခင်ရလဲလေတူတူမနဲ့ငါ့အောင်မပေးစားခြင်းဟိုမမရဲ့အကိုအာလာဝကပါထတောင်းချမ်းနေတော့အကုန်ရှုပ်ကုန်တာပေါ့ကွာကွီကျုပ်လीစဉ်းစားမိတာတခုရှိတယ်ဟဲ့ဟုတ်လားဟုတ်တယ်နေဘာလို့စဉ်းစားမိလဲဟုတ်ဗျာဟိုအကိုကြီးနဲ့အမကိစ္စကဒီတိုင်းနေမဲ့စားဟိုတခါတည်းအေးတခါတည်းပါလေတခါတည်းအဆက်ဖြတ်လိုက်ပါလားစဉ်းစားတယ်ဆိုလို့အကောင်မှန်နေငါနဲ့မမကိုလာပြီးအဆက်ဖြတ်ခိုင်းနေရောကျုပ်ကစဉ်းစားနဲ့ပြောတာအကိုကြီးပြဿနာဖြစ်မှဆိုလို့ပြောနေတာဟာဖြစ်ဖြစ်ကွာမမနဲ့ငါအဆက်မဖြတ်နိုင်ဘူးကွာမဖြတ်နိုင်မဖြတ်နဲ့ကြာမဖြတ်ဘူးကွာမဖြတ်ဘူးကွာဖြတ်ရတော့လေးပါဒါမှလို့တာပြန်မယ်လေကွာအော်တမနဲ့ခင်းလုံးလဲဘာအလုပ်မှမလုပ်ဘူးအခုလဲပြန်မယ်မင်းကြည်ပေါ်အောင်မယ်ဟုတ်ဘူးကိုကြီးသူကျောက်ကအခွေးပေးမှဆိုလို့ပြောနေတာအလုပ်ကမသိမချင်းလုပ်လို့ရတယ်အကိုကြီးအလုပ်တွေလုပ်ပင်မမ်းမိတေဝအောင်လို့ရှိရင်လေအမနဲ့မပေါင်းလိုက်မှဆိုလို့အဲကြောင့်ပြန်မယ်လို့ကိုကြီးကျောက်ကပြောတာဗောဗျာထအခွေးထပြန်မထနေလဲတအားနေနေထနေတာဘာလဲကွာကျောက်တရင်တိကျရရတယ်ဗျာဘာတရင်လဲကျောက်ကြားရတဲ့တရင်ပြောတာဟုတ်ပါဘူးဗျာကျောက်ကြားရတဲ့မဟုတ်ပါဘူးကိုကြီးလည်းညီမနဲ့ဘိုးကောင်စိုးအောင်ဆိုရအောင်ကြိုက်နေတယ်ကြာဘာငါညီမနဲ့စိုးအောင်ကြိုက်နေဟုတ်လားတင်ချရလားကွာကိုကြီးလည်းခင်ရတယ်ကြာလ
Nah, masa orang macam tu dia berumah jauh dulu. Okey, kau hilang. Kau hilang kan? Kau tu jiru ramai dia. Jauh orang guna bawang juga dia, bawang juga dia. Jauh ni jauh. Iya, gua. Malay jauh ni macam dia ni tu dia tu jahat gua. Tapi macam ni aku tu. Ni tu jauh ramai dia jahat soalnya. Soalnya kan, tuai gua. Ha, kau hilang. เตะแกเอาไว้แล้วเปลี่ยนสวยกว่าซ้อนลงนี่ก็ลาเลยช่วยจับดิครับเนี่ยงาตีบาเลยไปๆเฮ้ยเดี๋ยวกูอีละแกไปๆๆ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 
ลูกโซราก่อจ้างก่อตีอะไรกว่าก่อเส้นนั้นกูน้าเลยอะไรเอ้ากูละแกขมาเปล่าเลยสกาวโจ๊กจะเข้ามาน้าเลยชินชินเนี่ยเนี่ยเปล่าเอ้ยไม่น้ามาเลยยังไม่น้าเลยงาเปล่าเปล่ามันยังมาเนี่ยไม่ดูดละเด็ดเลยเส้นนั้นอยากจะช้าสิแล้วกว่าอ่ะกูยังรักเห็นเลยเปล่าอะไรหลอกเปล่ามาเนี่ยกูยังรักเห็นน้ามาเลยดูไปเจ้ากูยังรักดูไปดูดูจีมาดูมาแต่งตัวมาเชี่ยวกูยังรักเห็นอ่ะเฮ้ยไม่เป็นไรไปช้านะ มาเล่าเรื่องเราสานะมีบ้านเราไม่เป็นไรเก๋ๆตัวบิ๊กลาเก๋มีบ้าสูรุเลสราวฮาร์ติกมาเนี่ยมามาคิดสาวเปลี่ยนเนี่ยเอ้ยเฮ้ยเด็กที่มาล่ะเล็กเข้าสุราจะเป็นที่เดิมมันนี่นับเป็นที่มันเฮ้ยงานน้ำอะไรกูอ่ะงอชิ้นเดียวนะงานอะไรของเดียวกูนึกมากูแล้วเทียบบ่มาเปลี่ยนกูอ่ะ ชาญิงอ่ะชาญิงต้องชาวกว่าต้องเอาอยู่ที่ชาแต่เอาหนิอ่ะชาญิงจะลุกไปยิ้มยาวเนี่ยไม่ได้ยิ้มยาวเนี่ยกูเลยกูเลยเฮ้ยพ่อเพื่อนละพ่อเพื่อนละมาเพื่อนละมาเลยอุลีอ่ะที่กองนี้ตัวเราไม่ยั้งแน่กองนี่ไม่กองนี่เลี้ยงกว่างั้นดูเบิกเอาสกัดเลยด้วยซ้ำส่งเนี่ยส่งมาบ่บ้ากว่าส่งเนี่ยส่งมาหูละที่กองนี้ตัวเราลุบ้าว่าเลยกองนี้กว่าลุบ้าว่าเราไม่เจ้าว่าเนี่ยอุลีอ่ะเจ้ากูทุ่งเลยจะมีหน้าเ
เฮ้งั้นลงมาเนี่ยสู้เอาเนี่ยจ่ายนี่เลยหุล่ะหุเด้เอ้าโจกก็สู้เอามีชิเส้นมาตู้บาเนี่ยมีน้องสุบบาลูกเปล่าเราดีกว่าเล่นมากันมาโจกโทรโทรไล่เด้อ้าวกว่าตอนเราไม่ยังได้กองดีกว่าดีกองนักกองลูกขอพี่เถอะเทิดลงครับพี่หุเด้อูเลยดีกองนักกองลูกขอพี่เทิดลงครับพี่มีมาเนี่ยไปเลย พ่อเนี่ยว่าเล่ามาเนี่ยดีกว่าล่ะมีมาถ้าเป็นตัวมันรู้เลยนี่ช่วยนี่เปลี่ยนเนาะกูอยากเลยยังไม่ได้พาเล่าเนี่ยรู้เลยมาช่วยเปลี่ยนมาเลยไปเล่าเนี่ยเลยส่วนนี่ไม่ตีอยู่ล่ะโอ้เชี่ยมีไม่ใช่กองเนี่ยปัตตาเลยล่ะลูกค้ากูอยากเลยไปเปลี่ยนเนาะเลยยังไม่ได้พาหนามเลยฮะมีมาเนี่ยแต่แกน้ำเลยล่ะน้ำเลยจะเอาเท้าเลยล่ะ แต่มีแต่แกน้ำเลยล่ะอุลีเนี่ยน้ำเลยงาน้ำเลยเอาเชี่ยบยามเลยเนี่ยอะไรกองโซ่กองกิสาวงามตีมีอาเทนี่ล่ะอะไรกิสาวเนี่ยยัดแย่ยัดไม่แย่งาโซ่มาโซ่เนี่ยเนี่ยงาจ้องเลยตีเนาะเขาทำอะไรตุ้มมาเย่ตุ้มมาเย่เฉยเนี่ยโซ่เย่เฉยเนี่ยเฉยเนี่ยจริงตุ้ยจ้าทำมาพบเว้ยอุลีพี่เราอู้มาตุ้มมาเย่ตบบ่าวไปเนาะโอเคอุลีแต่มีตบบ่าวไป ตัวมีตัวอะไรเอาไหมตาเป็นตัวมูเลยตัวอะไรตัวซาโร่เองเลยมาตัวมูซาโร่เองเลยมาตัวเบ้มาตัวจีเนียสับอีเอเนียไอ้บีมาทั่วกันเพื่อนทั่วจีเนียงาจ้องตีมกูอยากเลยยังไม่เลยบ้ากูอยากเลยตัวเองหมดเลย
ไม่ใช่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 ไม
喂，拉毛真牛了呀！上网了，就做什么事了？拉毛八卦，地内都拉没，路对家包表皮的，拉过拉嘛，上了山了，我等你看没上网过。上网嘛，喂呀，上网。喂，嗯，我这两天没有弄了。啊，八皮路来过。啊，没完了，阿吉路，啊，过一两天哩，便宜了些比。别呀，路啊，便宜嘛比，连过来土马是路表你家的。啊，谁你啊来听？没人闹你表的瓜。妈妈来了，没人闹呀。啊，谁家贵？就闹单位，就闹姐姐阿妹，贵给啥大贵？谁表路？好的。好嘛，好个连过来贵，连过来。啊，没人闹表的瓜。呀，妈妈来，多少呀？多少哩？帮忙嘛，贵呀。阿拉不是你们偷玩的，贵，贵面哪里？少拿了就没碰到贵。嘿嘿嘿，给我挂，多玩个五毛一袋，哎，多玩个多，多。喂，谁抢的？谁抢的？多。姑叔，家里家里来？家里不妈妈耶，妈妈前年前年要要你了的。妈妈来来就买来姑叔耶，姑啊，前年不老妈没有，阿姑他妈都老没得了，妈妈可会出来了。要下单眼睛，嗯，哼，你看不如过来点肉，谁要说来谁啊？单眼睛说来单眼睛不过，不如过来点呀。好嘞哥，没有俺谁要说来买呢？俺单眼睛说来买呢。哎，那苦劳买哇哦，没有俺谁要单眼睛落过来的，好嘞。嘿，你把话给没高兴落好呀？下单眼睛，没听你表来过的哇，瞎讲了哇。嗯，俺店里边太慢了。嗯，别那个妈咪了，嗯。买那做啥呢？这块嘛没买米。啊，没啊了瓜，好嘛龙啊，哪趟呢？别别买米了，瓜没啊，地方的钱都偏交下去太了，没多少别买好没。俺这都没标榜的下等眼镜啊，天天来嘛，俺别买龙瓜。没啊，巴不罗别买龙皮了，龙，嗯？没买新大吉的瓜，没那个带来的兄弟哦，他钱嘛没拿哦，如果龙没我做那了，不用没那几的。巴罗那么龙瓜。别个呀，没那表了，比嘛不，那表没有。啊，你把我现在眼睛啊，他没你把你啥用嘛变的呀？哈哈，切切切切的，没啊，哎嘛，爸妈不切啊，对不？没搞他们那赔的啦。哎，别啥了，谁家的？要哎，哪位老爷？哎嘛，哎嘛，哎嘛。妈嘞，土山路不着没呢阿弟，土山呢单田那边来，不好买。哎，高呢高呢，你爱一路过接接路喏。好个。你用手也表你的啊？妈嘞，就路爱路单田边了，把表洗了都好买。就挖的那把刀，就路的，就带的边上路爱路单边的，不都我们说过，不都我们表的那么少，把表路都买。啊，那你也听哦，你爱一路的接接路，真的嘞，我不讲你嘞，你那太太多嘞没。妈嘞，单田那我不讲你，把山路都好买。哎，山那么山那么多喏。好的老龙啊嘞，这几下子被三银行、网通的安来追的，都按你张牌表来买嘞。牌表来嘛？哎，牌表来，你毛你听新人开嘛嘞？原来啊，龙爷嘞，永远没你开嘛嘞的，该对比啦。我嘛山来的嘛呀，哎，路那个礼包都小表你了，对他嘛就没个妈妈。妈，我包对他嘛？嗯，妈呢？妈他比如原来个偷偷被伊卡的嘞，啊，这这对他？哎，包对他嘛嘞？哎呦，我不的，看那个拉拉嘛耶，毛呢？哎呦，老呢？太太多路线。嗯哼哼，爸嘿嘿嘞，哈，多几只嘛，多几只嘛，阿妈里面开呢，得开呢是的，我后面里是里阿拉老罗，阿大姐来不来？爸买嘞。阿妈，阿大姐来了，老妈妈伊，老老姐阿妈说别阿妈，阿你讲呢，没妈咪，硬硬带阿妈伊，妈，妈别路路硬讲呢，不路路线，阿妈是阿别，阿讲呢，哪个来呢？咪多来路阿罗，哼哼。阿妈，你没没事的嘛是，爸也不要买那么多。就个新人呢，不要了，爸妈。阿新人嘞，大姨妈叫嘞。你这边啥的嘛？多啥一段？白啥路边了呢？多些嘛。你哦，这高楼你本难上呀呗？谁瞧不嘛啥段？妈嘞，没你爸爸，我没两个年纪。不嘞，没那毛多少毛段？多些再说。刚比阿叔就一段就没，妈他们哭啥？喏。哎哎。哎，明天早上哪有嘞？哎，加油！
ဲ့ဒီတောင်ခွဲကိုမင်းတို့လိမ့်ကြည့်ရမယ်။အော်ထထထ။မင်းမေးရဘယ်တော့မေးလိုက်လားရှင်လာရောက်ဘယ်တော့မှမေးရ။ဟေး။ဂျီ။ဒါဘာလို့လာလဲဗျ။ကျုပ်တို့မှဘာဖြစ်ရှိလို့လဲ။ဟဲ့ကမင်းဘာမှမင်းများထူမနေနဲ့။ငါတို့နီပွန်တက်မတော်တွေအရေးကြီးတဲ့ပစ္စည်းတွေတဲ့ဖို့ကူလီလုံးနေတယ်။မင်းတို့အားလုံးလိုက်ခဲ့ရမယ်။ငါတို့ချွေးတဲ့ဆွဲနေတာ။မင်းတို့လက်ရရသားတွေချားလိုက်စမ်း။ဟာ။နေကြပါ။နော်နေကြတော့ပါရောက်။နေကြတော့ပြောနေရအောင်။နေကြပါရောက်ခန်းလေးရောက်။နေကြရအောင်။ချားလိုက်လေကွာ။ဟဲ့ရီ။ဘာချားလိုက်စမ်းရောက်။ချားကလည်းပြောနေကွာရောက်ချားလိုက်ရောက်။ဘာဖြစ်လာမှာတော့ဖမ်းကုန်ပြီကဖမ်းကုန်ပြီဖမ်းကုန်ပြီဘယ်သူတွေကဖမ်းတာလဲဘယ်သူတွေကိုဖမ်းတာတော့ကိုဖိုးအိမ်မှာတိုင်းကစားနေတယ်များတယ်လို့အဆိုငါပုတ်ကောင်နေဖမ်းသွားတာတဲ့ဘာဖြစ်လို့ဖမ်းတာလဲဘာဖြစ်ရမှာတော့သူတို့တက်တွေအရေးကြီးလို့ချွတ်တက်ဆွဲသွားတာတဲ့အခုအိဆောက်လေကျွာလူရမချစ်ပဲနဲ့ဖြစ်ပြီပေါ့စပေါ့စီဖြစ်နေကြတယ်အရှိုင်းဆိုင်ကောင်းလေအများခင်များခင်အများဘာလို့ ਆ မလဲအဲ့ဒီရှိုင်းဆိုင်ကောင်တွေတီတာနဲ့အကောက်ကောက်တာပြီနှမောင်ငါပြက်ခွာမှာပေါ့နင်အဲ့လိုဆက်လက်မမှာမလုပ်ဆမ်းမနဲ့ညခင်ရဲ့နင်ခုချိန်လေးတော့နေပါတော့ခွာရတော့မှာပေါ့ရှာမစရာငါတို့မှဒီမှာတော့မနဲ့ရောက်လဲစီရမမလေးမရှိငါဘသူအာကိုပြီးနေရမှာလဲနောက်တော့မသိမလဲညခင်နင်အဲ့လိုဆက်လက်မှာမလုပ်ဆမ်းမနဲ့ဟာငါစကောင်နားထောင်နော်နင်တို့မှမတရားကမကုန်ပြန်ဆုံးမှာပါย้อยเด免少吧嘿你里头呢把老娘哼我来少你了呗你我老娘把你老娘了把妈妈老吧嘿你们弟弟路或者你啊弟干了我不管你拉多少的你们不管我给我说我还飘了啊哎娘亲你把身上的把屁路呢把屁嘛嘞哈我爱这地没事的高你找找我家去天都找我都忙忙的快你啊为你啊天都塞得没劲မချင်းတဲ့တော့ငါတို့ကဘာတက်နိုင်မှာလဲဒင်းတို့မှာလက်နဲ့အင်ရလူရင်အပြည့်ပဲငါတို့မှာဘာလက်နဲ့မှာရှိတာမဟုတ်လားအေးပေါ့ဟာဒင်းတို့တွေလက်နဲ့အားကိုနေငါတို့ကအနိုင်ကျင့်ထားအောင်ပေါ့ဝတ်မှာအမြဲငရဲမှာအပားတယ်ဒင်းတို့လည်းတနည်းဝတ်လဲအောင်မယ်ညခင်စိတ်ကိုထိန်းသားမှာဟဲ့နို့ငါပြောဦးသားပဲကံမကုန်ရင်တို့မှာငါလည်းပြန်ဆုံးမှာပါလို့ညခင်ငါတော့ကြောက်ရအောင်ဒီမှာတက်ထားနေရငါကြောချမ်းနေအောင်ထားမေนี่อ่ะนี่ตลอดจောက်ตัดตาเว้ยอุบายหอบบายงาจောက်ลูกบาเฮ้ลาบาฮะBye.
အမျိုးယုံမိတ်ဆက်ကောင်းလေးဒီကောင်နေအခုဆိုရင်ဒီကောင်ကြီးသွားပြီကွာအေးလာရောက်တော့ဟဲ့ဟဲ့လာတာဟဲ့ဟာဟွေဟွေသာဟွေဟွေသာသာဟွေဟာဟာဟွေအမေဟွေHey! Hey! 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 Hey!吹得皮摔断了，跌的啦，陷的啦，被子让你留了没地方去，我地下的老家了，吹得皮摔开了路边，点燃没修补的，嘿，我不管你，你走，快点点的呀，来来来来，好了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 在别人家鬼子，啊，看喽，跑路的家喽，好叫嘛哦，哎，哎妈，天马西边哟，啊，妈，妈，哪里，你别哪里呀喏。不如你别过来喽，哎！娘的，你妈娘的，你老家的妈没死了哇！啊！干不如别来喽，叫我表嫂，不如别来喽，哎！你妈娘的，你老家的，你真傻了，娘的，生来真的来多比娘的。
mana? Hei mana? Hei, tahu tu, tema. Pujau kita sih tu ngaji ada tu lagi. Kau cendera piang mian ada ulah. Tema piang. Pemain orang di kau yang tiada time ni. Di kau ni ada kasar tu tiada lucu na. Cepat dah ni aku sih bawa piang. Aku leh beri awak ini bahasa tu ni mesti bawa piang. Pujau, pujau. Kau ni baca kau macam sih macam. Cepat dah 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 lom yo. พ่อพ่อเบียพ่อพ่อเบียพ่อพ่อเบียชัวร์เลยมาเบียชัวร์เลยมาเฮ้ยว่าแล้วว่าบ้านพี่เราดูเขาเอาเมียเช่าซะโอ้ชัวร์เลยมาพัสดุของเรายังเหลือเพียพ่อเจ้าเมียอะไรกว่าชัวร์เลยเอาเงินปุ๋ยลาสั่นเราดูงานอะไรกว่าเมียเราเสียดายหลายหลายจ้าเนี่ยเฮ้ยพ่อเจ้านี่เป็นเราหน้าเด็กไอ้พัสดุของเนี่ยเสียดายแทบปุ๋ยเจ้าเสียกองเนี่ยพ่อเจ้า แม่จะเก็บเงินที่คุณจ้าวุ่นมาจ้าวใจนะคะเดียร์เลยเจ้าจ้าวเลยมาเจ้าเสียจะพี่รู้ว่าเจ้าจ้าวเป็นเพียพี่รู้ตุลุ่นจะเทมาแล้วนั่นเองอันนี้ก็เนี่ยเชื่อใจเนี่ยมันเนี่ยไม่ใช่หูเพียให้พ่อเจ้าแม่มีมาลุงเยอะมากเลยพ่อเจ้ามีมาลุงเยอะเลยค่ะเจ้ามวยป่าเนี่ยส่วนนู้นจะจ้าเลยกว่าแม่ไอ้ลูกตัดดินเยอะไอ้ลูกเสียดายเยอะเหมือนละเอ๊ะงั้นเป็นยังไงฮะแต่พี่เนี่ยลุงเยอะด้วย บาดาดานาด้วยแต่ไม่ใช่เดียวจ้ากองเดียวจ้ามีดด้วยพี่สิจริงนะกูเอ๊ะเต็มอ่ะพี่พ่อมึงไม่ใช่เดียวได้แต่ไม่ใช่เดียวจ้ากองเดียวจ้ามีดพี่เอ๋อแต่พี่เอ๋อจู้ซาบ้างไหมพี่ให้พ่อเจ้าพี่อ่ะอาการยังไงกันซะลูกแกบีบีละโอ้โอ้พ่อมึงมีนี่พี่แล้วจะพี่เอ๋อเลยช่วยเรื่องมาพัสดุกองเดียวจุยด้านเนี่ยเจ้าว่าจะเปลี่ยนพี่ด้านอะไรพี่อ่ะ พ่อมึงใครนั่นเราไม่รู้อะไรอีกก้องเหรอวะก้องเหรอไอ้สุดจะพี่รู้คุยเปลี่ยนตัวให้เราได้ไหมพี่เนี่ยเนี่ยเนี่ยก็ยันเนี่ยจะมาเมาทุ่งอาใครนั่นไหมกูจ้องมาเมาทุ่งเนี่ยรู้สิอะไรวันนี้เลยจ้าล่ะเต็มอ่ะพี่พ่อเจ้าไม่อะไรเนี่ยอะไรก็รู้จ้องได้เลยก้องไอ้เราจ้องมึงจีซ่ามาเนี่ยกูฮะมาจ้องดูพี่มันเอากูมาจ้องตีตัวมาเนี่ยกูตีไรบอกวะไม่ตีบ้านละ他搞没拿这样嘛？没这个嘛？没这来，没这来，嘿呀！老子也是来，老家的。对吧？没叫，没叫，没叫，没叫。算了，表，算了，算了，表。表，哎，我先问，哎。 算了，我们嘞，好铁瓜，呀，叫侬，你也不要话他，吃不到这个，不要给我们，谁家在那块？好一点的，阿都要不要不要，呀，你们得叫上来，哎吧，乖，哎吧。算了，算了。哎，你那个玩意吃了？没得吃。 没得吃是不？这肉那么流光的哈，我到家婆家那个呢，为没得往手撸哈。都嘛没撸，我没打算吃的，俺就去买点汤来。哎，没啊哩，谁在那头内打没哈？包内啊撸。婆母啥没？包内有啥哩哈？嘛，婆母啥子人？送哪来的？新农民翁婆。哎，你不撸过来点哩哈？王东，嘿呀，嘿，俺们也得过，那么想吃皮肉，我们婆母米来，端来。送哪表？送哪？ 打住个，打住打住。你干嘛嘞？皮啊！你干嘛嘞？过来嘛，对吧？啦。过来没有？看哪得多嘞？皮啊！哦，这个一边来，不要来，跑一米来了。哎，叫我看哪来个？家啦。对吗？皮？为着着，你拍摄工，中午没见那到皮啊？你拍摄工呢？一样一样工呢？皮啊嘛没得，这呀嘛没得。 巴达达达那么么地的，地皮是钢的，他比着路，但那个路啊，路啊没见那着边，没见那着，巴达那马路我们这个也，不久都过来啊，来看他了嘛好啦。不久都啊来看他了，说不明，地皮是钢的啊，说他妈不流氓地的后边，不久个了地给造，来把几年嘛了，没好毛病。碰你家的个，这就你的嘛说人。
我不讲你，我表姐带破的呀，变多一公家呗。对嘛，皮呀，弟弟的，俺妈妈也皮呀。哎，都要嘛嘞，我上班就是表姐嘛，我叫俺那公车来请。哎，碰碰碰碰皮呀，这边头路白我车来嘛嘞皮呀。白我车来嘛喽，我不讲你，我变多的，表姐带破的我不。碰碰皮呀，这边头路来都没变不听嘞皮呀。你让我没有把叫来没皮呀了。 好，好叫，泡沫没呢，皮来，皮来。哦，好，这边头啊，泡沫生不下乌皮啊。泡沫那么的，谁走咱的标志不？这边头你干么的？到咱那块，不得叫标么的咱们的，叫人叫的不？俺我爸妈标志在俺们老屋。哎，稍稍俺标志老外，我上班路西路啊了，明天你要来给我来呀。 过去嘛，一看掉下来，谁看的？跑来我这嘛吧，叫侬赶紧的呀，表姐呢？这家里表来，表没有？表没？呀，表姐呢？背面表呢？谁家这么？一看掉的，俺也是个老人嘛，苗大子呀。哦，我帮伢个表里，俺背面接他了我。哎，明天表来俺就雷金母亲的，比如走咱，等俺这瞧去。谁家这么话？弟弟家里，老王都来向我们批示呀，你少进，多来。哎呀，哎呀，哎呀，王龙。 有这个还多还表妹讲，那天嘛答应的，一天俺背的，你讲，好吧。一看，马龙着。好，你呀嘞哈，突然的，可别我们生，年年的突然嘛哈。这个你老外听的，不老对啊，马龙着。先沟通了，不用逼他。啊？都来马龙着，红江那的。哎，老没表吧你哈？ 碰江那嘛，等你弄来吧。那车路你啥的，碰江那等你弄，包比较漂亮。你没用说的，俺也没得等你弄快点。俺是快点。嘿，啊，对我嘛好哈。哦，对了嘛，对不要紧哈。俺也那么些是看你弄表个表情。哎，我五公伢五个表情，你拍不了。别个家弄着，没拍不好。嘿，你们拍不是嘛？俺拍不了。俺就装伢呢，俺说俺就表面的拿到了。 又变没说，又变没说，哎，这边啥路啊没呢？对呀，路路也没用，叫我们可不着。对吧？这边的啥的又变紧了，包裹路也窄开哦，交钱洗多了没？有点没。别那点事，我讲呀。 先别了，嘿嘿嘿，不叫没对吧？哎，我没对对对，表的那里，天天我们呢，我八样么多了，干搞。哪里的瓜？哪里？隔壁有表吧没？路表比嘛的，哎，隔壁还少没你那瓜。哎，没办呢，啥的？叽叽喳喳，没表那个瓜。隔壁有表嘛没有？这差你那表的呀？哈？把皮了的瓜掉，那不叫哎，隔壁少的，俺们没比，俺们没比。哦，没那套，俺就表。嘿，俺把都拿套嘛。 你妈嘞？你妈嘞？见过。你看到没？别丢了。别吧，别过也，你看到收嘛呗。哎，你看那老，过去你妈嘞不要再去。过去，不要再去，说表嘞。哎，去干了也来搞那么不？你妈嘞也来，就要你比说了，你妈嘞有个也收银没？收银咱们老把过去。 你妈里也过过太得奶妈嘞，过一点东西呢呗。啊，过一些嘞，是不买嘞？过一些你妈里那嘛，没那没你那屋里，那屋里楼下的阿拉木屋，哦，没那边是不没有物业带啊嘛。你把我过一过得了没有？看那看那多啊，还到那来。
กิจสารชีรู้ตัวเราบ่ญาติมาเลี้ยงญาติมาเลี้ยงกูอยู่บ่รู้เมินน่ะแหละกูอีเมินน่ะผิดเลยอ่ะญาติมาเลี้ยงอยู่ยาวนี่บีสรอกอีน้องนี่บ่อยู่ตึกนี่บีเนาะญาติมาเลี้ยงมาอีซ่าดิบาดิอ่ากูอีอ่ะแหละญาติมาเลี้ยงมาบ่าอีซ่ามาไม่ใช่บ่าวกูอีอ่ะญาติมาเลี้ยงไอ้น้องอยู่เว้ยเปียวเนี่ยกูอีอ่ะดิตะแหย่ที่อย่างนี่บ่รู้ไอ้น้องอยู่เลยอ่ะญาติมาเลี้ยงอ่ะเลยกูอีไอ้น้องอยู่บีมาญาติมาเลี้ยงไอ
ောင်းမယ်ပါဟုတ်တင်းနေလောက်ကြာကျင်နေကြာကိုကြီးစိတ်မပူနေတော့အကိုကြီးအိမ်မှာမရှိတော့ဟိုဘက်အိမ်ကဒွေလိလကိုအိမ်မှာခေါ်တိတ်ကြာစိတ်ချပါကိုကြီးရေဒွေလိလကခါတိုင်းနဲ့လာအိပ်ပေးနေကြပဲဟာကဲညီမလေးတို့ဆက်ရဲတော့လို့နော်တော်တော်တော်မောင်ကြောင်သားတို့ဖေရလူလဲကွာခိုးကြော်လာပြင်းမဖေရဒါရန်ဒီကကြောင်းစီမှာဖိုးတဲ့တရားဟောင်းနေလဲကွအဲ့ဒါမင်းသွားကြည့်စမ်းဖေရသွားကြည့်စမ်းလို့ဘာဖြစ်နေတာလို့တပည့်တော်မသွားရဲဘူးဖေရဘာဖြစ်လို့တော့ကွာတရေကြောက်တယ်ဖေရဟာဒီကောင်မင်းလေတရေကြောက်ရတာနဲ့လူကြောက်ရတာနဲ့မင်းမကြောက်တာဘာရှိလို့ဟုတ်ဖေရဒီလိုလေဗျာကြောက်စီပါကွာခွေးတဲ့တရားဟောင်းနေအဲ့ဒါမင်းတန်ငယ်ချင်းကိုသွားကြည့်ခိုင်းတာမသွားရဲလို့တဲ့ဟုတ်ကြောမင်းရလေကွာတော့ကြောက်တတ်တယ်ကောင်လေကွာဖုံးဗျာဒီပြောသွားကြည့်လိုက်ပါဗျာအေးသွားကြည့်ရသွားကြည့်ကြောက်လက်ဝါးကြည့်သွားကြည့်နေရအောင်တင်းပါဗျာတင်းပါဗျာလာပါလေတွေးနေလေဟာအရေးတဲ့ကွာမင်းကကြောက်နေပြန်ပြီကိုကိုတို့ဘယ်လိုပြရအောင်ပြမင်းရောလာဖို့ကောင်းအာငါတို့တွေးနေနေပါလားဒီရှင်ပြမောင်ကျွန်တော်ဖေသူ့ကျောင်းနေခေါ်ပါတင်ပါဗျာတင်ပါပါကဲကဲမမမမမောင်ကျွန်တော်ဟဲ့ဒါကမောင်ကျွန်တော်ဖေတခါတုန်းကတက်တာရလားတက်တာပါလေဖေစောစောကတော့သူ့ရဲ့တနက်တန်ရနင်းနာတယ်လို့တပည့်တော်ပြောပါတယ်ဒီအမျိုးရုပ်ကောင်းတဲ့ကြောင့်ငါတို့ရဲ့တိုင်းရင်သားအမျိုးကောင်းသားသမီးတွေအတိဒုက္ခရောက်ကြရတယ်တော်တော်ရက်ဆက်တဲ့ကောင်းတွေပဲကွာဒါနဲ့ဖိုးကျော်တယောက်ကရွာရဲသွားပါတယ်ဖုံဖုံဟိုဖုံဖုံရှာခိုင်းတဲ့ဆေးမြေတွေရလို့ရညာဆိုပြီးတွတ်ရှာပါတယ်ဗျာဖုံဖုံဗျာဖုံဖုံဗျာ
ผู้จ๋อมาเพียรล่ะเนาะโหงะปู่กองนี่จ้องบักกูอุติบีลานี่จ้ะเลยเพียพี่รอสะกะเปียงกองนี่ป่าลานี่เพียหึผู้เพียอาเชียเปียจ้องบ่มาหันเว็บเปียนนี่บ่เพียดิอมโยยกองนี่จ้องแน่มวนลานายอ๋อดิพี่รอจี้บีเล็งเปียวไล่บ่มาเพียหึมองท้องเมนพี่ป่ามะล่ะพี่บ่เลยเพียพี่รอเดบ่มาเสิกกูกันนะเพียนี่กันเนาะมองท้องนี่กันเดมาเพีย ผู้จ๋อป้าไปแล้วเฮ้ยเฮ้ยเบลตัวมาเลยกว่าเบลเลยเบลตัวยามาเลยกว่าพวกกองนี่ยောက်ลาลุษิเจ้าเนี่ยวินมาลานายอ๋อเจ้าว่าดูอ่ะซี้เปียออกมาเลยกว่าเฮ้ยงาไม่ไล่เยอะกว่างาไม่ไล่เยอะกว่าเมิ่มมาทําเป็นตัวเปียอ๋อเกอ้าวสุดแล้วพี่ยอเมเจ้าเนี่ยน่ะวินนี่ไล่ยอเมไล่ลาลุษิเลยเมมีไหนเป็ดนี่ล่ะเนี่ยพวกกองนี่อ่ะปูพี่เย็บมีกองเลยเกเมเจ้าเนี่ยวินบ่เนาะเจ้าเนี่ยวินเอ้ยมากว่า เฮ้ยอะไรเนี่ยยิ่งพูดจังนั่นล่ะเข้าเลยเปล่าเข้าไปบ้านลุงมือนี่เราจังนั่นมาย่ารู้ว่าเดี๋ยวข้างเดียวเปล่าตัวเลยไอ้ที่เดี๋ยวข้ามาเดี๋ยวเลยย่าท่าเลยไอ้ที่เดี๋ยวข้ามาไม่รู้จังนั่นมาพูดอะไรช่วยช่วยเสียเปล่าน้าพ่อวิ่งจังเปล่าพ่อวิ่งเนี่ยจังนั่นเลยดีจังมาดูมาไม่ใช่ฮะไม่เปล่าได้งาอยู่มาล่ะไม่รู้จังนั่นวิชามาว่าเฮ้ยเพื่อนมาว่ามาสักรู้ตัวเฮ้ยอะไร เฮ้ยเป็นบาลูมิโอเจ้าเมียบาลูมิโอโอ้กูลูมิโอเราโก้มาไม่ได้ไม่เมียบาลูมิโอที่เป็นเราต้องย้ายใจอ่ะพงเจ้าเนี่ยเป็นลูกบ้านหน้าที่ที่มาเวียอู้ป่ะเจ้าข้าวเสียจริงเลยส่วนไม่เอาไม่ไปช่วยเลยอ่ะอารมณ์หน้าชุบมันงาเจ้าเนี่ยอู้ป่ะมาพงยี่เจ้าดูว่าเจ้าวันนี้หัวเดียร์ยาตาลายะพงเจ้านี่ไปน้ำเลยไม่ช่วยหน้ามึงอย่าเอ้ไม่ช่วยหน้าเดียวมางาเจ้าเนี่ยมึงเนี่ยพัดว่ะเฮ้ยกูจะเจ้าว่าว่
ดำโพสิเดชอกจ้ากองชอกจ้าเมียเพียวจูซาบ่าร่อมเพียเจ้าบ่าร่อมอารุคุเล่สิช่องเนี่ยเนียณีทายาอารุรุยาอารุเยจีมั่นเจ็บเป็ดมั่นเนี่ยยังกูหนีกัดนี่ดาจองยันตูเนี่ยเฉยมีส่งไหนเนี่ยต่วยไหนโปบี้ตรีบุรีอ่ะทาบ่โดเลยมิโปดอกเฮ้ เจ้าโตเนมวยเงี้ยมาเจ้าโตเนี่ยเปี่ยมมากกว่าช่างไหนล่ะไม่ยาวๆชิดเดียมาเว้ยเยาว์สัวอารมณ์เฉยๆนี่ลงมาพี่ปุ๊บเจ้าก็รู้คุ้มใจเชียงยาวเชียงนี่พี่พี่พัศกรนี่มีเพียวเชียงนู้นเจ้าจะได้ยานี่พี่เจ้าบอกมีอะไรมาหน้าเลยวะเจ้าบอกรู้อารมณ์เย็นเนี่ยเตะเรามา ฉันดูเฉยมองพี่เช่นนี้สิบเปล่าที่เปลี่ยนทางนี่ไหมเปล่าที่สั่นอะไรซ้อนนี่ไหมสุราอ่ะตีไปแต่จังเลยไม่รู้เรื่องงานเนี่ยดูตีกันเยอะเลยพี่อ่ะกูเลยช่วยเช็คกันแล้วไม่รู้งานจะคุ้มทำไหมฉันดูเนี่ยยังใส่ตัวเด็กก็กูไปก็ใส่เลยมาไม่รู้วะ ตัวเอวดูเลยไอ้นั่นคือว่ายันดูเทียนจีเสียไม่ดูดเลยเทียนเตี้ยเลยไม่ยาวหนอเอาลูกพี่มาเนี่ยยังวันนี้เนี่ยพี่โอ้พี่ตรีวิทยาทาวดูเลยเกี่ยวเลยเชิญพี่อยู่สักครั้ง
Dead! ဒီကပြင်မှာကအဲ့ဒါပဲအခုမြင်နေရတဲ့ဒင်းတို့စခန်းအလေကောင်ကလေပြီးအမြောက်ကိုငါတို့ရဲ့အပေးပိုင်ဖောက်ခွဲဖြက်စီးပြရတယ်စခန်းရဲ့အနေထားလူရင်အားချိန်နေရငါတို့ဇော့တင်းဝင်စီဖို့ဘယ်နည်းနဲ့မှမဖြစ်နိုင်ဘူးအဲ့တော့ဒီနေ့ညမောင်ရင်ကိုစောက်တကောင်းရန်ချိန်မှာဒင်းတို့စခန်းကိုအရဝင်စီးမယ်အဲ့ဒီလက်နဲ့ကြီးကိုတိုင်းမိုင်းနဲ့ဆင်းမယ်မနေ့အာဟုန်တဲ့အမိ Thank you.
说，不录别的了，我没有，谁来讲嘛呗？没让人那边过，就在楼里那边讲。你屋里不干，你不出不进。你们弄什么过？你们弄什么？说，我不出，抓两米过。你们弄什么？没让队伍了，走。上，快！ 你们哪里？ 站住！我站哪呀？
Jebo Miyadi. Jebo Suwam ni Jebo Pujo. Jebo Ru Toyang. Maru Time Ji ni Lumiu Dwe. Maru Pese Sanji ni Biao Jia Tapu Dwe. Tesson Samya Tai Bui Wun Yi. Tang Goya Leza Ngaku Ni. Febuai La Ngaya Ni Ma. Jia Song Nge Jia. Jebo Ru Jia Song Nga Mi Me. Aru leza ni, kongyu ni. Jemo ru ngaru ye lula ye mokoma. Kepi tuta me. Taime yemo ru ha, cha song ebi pite dwe. Di ne di ye, di che nga sabi. Ngaru ye pese sanji ye piao cha tapwe ni. Lohu wa, ma pate. Mantas saya no, siapa lu? Tua lu ya, tua ni. Siapa lu? Kau ni, tu kiri, lawas.